କିଏ ମକେ ପକେଇ ହେଇଯାଉଛି। ମୁଇଁ ପାଖରେ ଲଙ୍ଗ ରାସ୍ତାରେ ନେଇକରି ଆସିଲା। ପାର୍ଟି କରୁଛି, ମୁଇଁ ଭିଡିଓ ବନଉଛି ପୁରା। ସେମିତି ନାଇଁ ଆସିବାର ବାବୁ ମାନେ, ପଡ଼ିବ। Hey, what's up guys? ଜୟ ଜଗନ୍ନାଥ, welcome back to my new vlog. ଆଜି ଆମେ ଯାଉଛୁ ଅସୁରଖାଲ। ଅସୁରଖାଲ, ଯୋଉ କି ବହୁତ ଖତରନାକ ୱାଟରଫଲ୍। ମନସୁନରେ ପୁରା ଯୋଉ ଦେଖାଯାଏ, ୱାହ, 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 ୱାହ। ଏ ମୋର୍ ସାଙ୍ଗ କେ ନା କି କରି ପୁରା ଘରୁ ଧରି କରି ନାଇଁ ଆନଲେ ନା, ସେ ବୁଲି ବି ନାଇଁ ଜାନ, କି କହିବୁ କୁହ। ଏତକେ ପୁରା ତାଙ୍କର ଘରକେ ଯାଇଥିଲି ବୁଲକେ ଡାକିବା ପାଇଁ। ହାର୍ଡ କରେ ନା ଭାଇ, ଉଠି ନାଇଁ ପାରବେ, ବୁଝିଲେ? ସେଥିପାଇଁ ଡେଗି ଦେ। ଜିନ୍ସ ପିନ୍ଧି ପୁରା ଆସକେ। ମୁଇଁ ସେ ଆମେ ଟ୍ରାକସୁଟ୍ ପିନ୍ଧୁଛୁ ଦେ। ଯା। କାଇଁ ଯା? ତୁଇ ଟ୍ରାକସୁଟ୍ ପିନ୍ଧି ପୁରା ଆଇଯା ଜଲଦି। ଆଉ ଇଏ ଦେଖ, ତାର ଗେଞ୍ଜି ଦେଖ, ପୁରୁଣା ପଟରି ବାଲା ଗେଞ୍ଜିଟା ପିନ୍ଧିଛି। ତୁଇ ଜଲଦି ଚେଞ୍ଜ କରିକି ଆସବେ ଯା, ହିରୋ ଭଳିଆ ଜୀବନ ହବେ। ଆଉ ଟ୍ରାକସୁଟ୍ ପିନ୍ଧୁଥିବ ବୋଇଲେ ପାହାଡ଼ ଉଠି ନାଇଁ ପାରବେ। ଆମର ସୁଭାଷ ଭାଇ ସାଙ୍ଗେ ଆମେ ଠିକ ଅଛୁ, କହିଦେ ଭାଇ। ପୁରା ଖତରନାକ। ବାସ୍, ଖତରା। ପୁରା ବହୁତ ଖତରନାକ ମଜା ଆସିବା, ସବୁ କା ଦେଖୁଥାଉ। ପଛଆଡ଼େ ଦେଖି ପାରୁଥିବ, ସାହିଲ ପୁରା ରେଡି କରି ପଳେଇ ଆସିଛି ହେଲା। ଦେଖ ବା, କେମିତି ରେଡି ହେଇଛି, ଦେଖ ଟିକେ। ବୁଆ, ପ୍ୟାଣ୍ଟ ଟା ଠିକ ଅଛି। ଭାଇ, ଏଇ ଡ୍ରେସ ରେ କେମିତି ଲାଗୁଛି ଦେଖ, କେମିତି ଲାଗୁଛି। ଏକ ନମ୍ବର। ଆମେ ସିଧା ଯିବା ଅସୁର ଫଲ୍ ୱାଟରଫଲ୍। ଆରେ ଅସୁର ଫଲ୍, ସରି, ଅସୁରଖାଲ ୱାଟରଫଲ୍। ତ ଆମେ ପହଞ୍ଚିଛୁ ବିଲେଇପଦା ଟୋଲ ଗେଟ୍। ଏଠି ନା ସେଇଗା ବି ଥାନ୍ତି, କିଏ କୁହ ତ, ଯେମାନେ ଆଶୀର୍ବାଦ ଦିଅନ୍ତି, ସେଇଗା ବି ଥାନ୍ତି। ତ ଅଛି ବେଲେ ଦେଖେଇ ହେଲା। ସେଇଗା ନାଇଁ ତ। ତ ଗାଇସ୍, ଗଣ୍ଡରା ପାଖକେ ଯେମିତି ପହଞ୍ଚିଲୁ, ସେମିତି ନି ବହୁତ ଜୋର ବର୍ଷା ହେଲା। ବୋଲେ ମୁଇଁ ଚୁପ୍ କରି ଯେ ରେନିକୋଟ ଟା ପିନ୍ଧି ଦେଇଛେ, ତୁମେ ବି ଜାଣି ନାଇଁ ପାଇଥିବ, ଚୁପ୍ କରି ରେନିକୋଟ ଟା ପିନ୍ଧି ଦେଇଛେ ଯେ। ବହୁତ ଖତରା ହେଲା। ଆଉ ଏଇଟା ଦେଖ, ଗଣ୍ଡରା ଡ୍ୟାମ୍। ଭାଇ, ମୋର ଗୋଟେ ଭିଡିଓ ବନେଇଦେବେ ହେଲା। ହଁ, ବନେଇଦେବି। କେମିତି ଭାଇ? ବନେଇଦେବେ କହ ତ। କେମିତି? ଯୋଉଠିକି ଯିବି ପଡ଼ିଯିବି ହେଲା। ହଁ। ଆର୍ ଜାଣି ଦେଖେଇବି। ଠିକ ଅଛି। ଛୋଟେଇବେ ଫୋନ ଟା। ହଁ। ହେଲା। ବାସ୍, ବାସ୍, ହେଲା ତ। ସିନ୍, ବ୍ରୋ। ରେସ୍ କରୁଥିଲା, ମାରିଆମ କେ, ମେ ପୁରା ଲାଗିଗା। ଏ ବି ରେସ୍ କରୁଥିଲା। ତ ଆମେ ଏଇନା ଟିକେ ଏଠି ଗୋଟେ ରାଜା ବୋଲି ସାଙ୍ଗଟା ଅଛି, ତାର ଗୋଟେ ଦୋକାନ। ତାର ବାବା, ତାର ବାବା, ତାର ବାବା। ଏଇଟା, ଏଇଟା। ଓଏ। ରାଜା ଡ୍ୟୁଟି ଯାଇଛି ନାକି? ତାର ବାପାକେ ଟିକେ ସେମାନେ ବସେଇନି। ଏମା ଗାଧୁଥିଲା। ଏଇ କାର କତ? ତୁଇ ଅଲଗା ରାସ୍ତାରେ ନେଇକରି ଆସିଲେ ବେ। କି ଜାଗାଟା ବେ ଏଟା? ନୂଆଗାଁ, ନୂଆଗାଁ ପାଖରେ ଆମେ ଗୋଟେ ଜାଗା ଦେଖିନୁ ତ। ନା ବେ, ବେ ଭାଇ। ନୂଆଗାଁ ପାଖରେ ଗୋଟେ ଜାଗା ଦେଖିନୁ, ସେଇଠି ନା ମାନେ ମୁତୁଛନ୍। ତ ମୁଇଁ ଏଠି ଟିକେ ଭିଡିଓ ବନଉଛେ, ହଁ, ଦେଖ ଜାଗାଟା ତୁମେ ବି। ଏଇ। ବେଇ, ବାକିରେ ତୁଇ ନା, ବାକିରେ ଲଙ୍ଗ ରାସ୍ତାରେ ନେଇକରି ଆସିଲା। ଆମେ ଥରେ ଯାଇଥିଲୁ, ସେଇ ଆଡୁ ଆସିଥିଲୁ। ସର୍ଟକଟ ରାସ୍ତାଟା ମୁଇଁ ଦେଖେଇଥିଲି ଯେ, ସେଟା ସିଧା ସିଧା ଥିଲା। ସେଡୁ ଢୁକେ ପଡେ, ରିମୁଡିରୁ ଢୁକେ ପଡେ। ରିମୁଡିରୁ ଥୋଡ଼ି ଢୁକଥିଲି। ସେଡୁ ଢୁକଥିଲୁ, ବାହାରନୁ ବେଳେ କେନ୍ତି ବାହାରନୁ? ସାଙ୍ଗ, ସେଇଠି ନି ବାହାରଥିଲୁ, ସେ ସିଧା ସିଧା ଯିତୁ ଆମେ। ଆଉ ଡାଇରେକ୍ଟ ରାସ୍ତାଟା ନିବେ। ତୋର ନାନାର ମୁଣ୍ଡଟା, ଏଠି ତ ମିଳିବ ନା, ଆମର ଗାଁ ପରା ଏଠି, ପରସୋଡ଼ା। କେନ୍ତି ଉଲବେ? ହୋଇ ବେଗରେ ଉଡଲେ ମଜା ଆସେ। କେନ୍ତି ଉଲବା ଭାଇ? ଆମେ, ମୁଇଁ ତାର ଭିଡିଓ ବନେଇ ଦଉଛେ। ଇଏ ଫର୍ମରେ ଅଛି। ହଁ। आप राजी है तो क्या करेगा? ଆରେ ଭାଇ, ସେଇଠି ବନେଇ ଦେବି ସାର୍ ହେଲା, ଇଏ ଏତେ ଦୁଃଖ କରୁଛି। ଭାଇ, ବନେଇ ଦେବୁ ଯେମିତି। ସାନ ଭାଇ, ଆଉ ତାକେ କି କହିବି, ଜାନା ଗାଇ। ହେଁ? ତାଙ୍କରି ଆସନ୍ ଗାନେ, ବାକି ସେମାନେ ରାସ୍ତା ହେଲେ। କି ବର୍ଷା ଅଛି, ଅତେ କରି ପିଟି ଚଲଲେ ଗାଁରେ। ଏଇ ପଡ଼ିଆଡ଼େ, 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 ପଡ଼ିଆଡ଼େ। ରହୁଛେ ଟିକେ ପଡ଼ିଆଡ଼େ। ଦେଖ, ଦେଖ, ମୁଇଁ ନା, ମୁଇଁ ଏଠୁନ୍ ଦେଖିପାଇଲି, ହେଲା। ଏ ବେ, ଇଏ ମକେ ପକେଇ ଇଏ ବୁଲଛି। ମୁଇଁ ନା, ମାନେ ୱାଟରଫଲ୍ ଟାକେ ଏଠୁ ଦେଖି ପାଇଲି, ଅସୁରଖାଲକେ। ଏଇ ଅସୁରଖାଲ ୱାଟରଫଲ୍ କେ ଏଠୁ ଦେଖି ପାଇଲି। ନା ଭାଇ, ଦେଖି ପାଇଲି। ଏବେ ଭାଇ ଗାଧୁଛନ୍ତି, ଗାଧୁଛନ୍ତି। କେ ଜାନେ, ନେଙ୍ଗଡ଼ା ହେଇଛନ୍ ନା ପେଙ୍ଗଡ଼ା ହେଇଛନ୍। ପୁରା ପାଖରେ ଦେଖାଯାଏ ନା ତ ବହୁତ। ଏଇଟା ନା। ଏଟା ତଟା, ଆଉ ଉପରକେ ଯିବା। ହଁ। ହଁ। ଗାଡ଼ି ତ इधर ही रख देंगे ना। ଆମେ ମାନେ ପହଞ୍ଚି ଯାଇଛୁ। ହଁ, ପହଞ୍ଚି ଯାଇଛୁ ରେ ଭାଇ। ପୁରା ପହଞ୍ଚି ଯାଇଛୁ। ଆଗଲା ଆଡ଼େ ଦେଖ, ପୁରା ଭିଡ଼ ଅଛନ୍, ପୁରା ଭିଡ଼ ଅଛନ୍। बिस्कुट नहीं खाएगा भाई। अभी तो नहाना है मेरे को। चलो भाई, आगे जाएंगे। ବନେଇ ଦିବେ, ଆସଲା ବେଳେ ବନେଇବା। ଆଇଡି ଏମିତି ନା ମାରବି। ଏଟା ସାନ ଦାବେ ହାଇ ଉପରେ ବଡ଼ଟା ଠିକ ହେବା। ହଁ, ତ ଠିକ ବନେଇବ, ସେଇଠି ବନେଇବ। କେନ୍ତି ଟିକେ ଆକ୍ଟିଂ ଟେ ଦେଖାଅ। ତ କେତେ ଦୁଇଟା ତିନିଟା ଭିଡିଓ ବନେଇଥିଲି, ଆଉ ଥରେ ସିଏ ବନା କରୁଛି। ସେଇଟା ଉଠବି ବେଳେ ଖାଲି ଏନ୍ତା କଟେଇ ଦେବେ ହେଲା, ମୋର ପିଠିରେ କଟେଇ ଦେବେ। ଏଟା ଦେଖେଇବି କି? ଯେ ତୁଇ କି ଭାଇ ଆଗଲା ଯାଉଛ ବେ, ହଟ। ଏଇଟା ହଉଛି ସାନ ୱାଟରଫଲ୍, ଦେଖିପାରୁଥିବେ। ଏଇନା ଆମେ ବଡ଼ ୱାଟରଫଲ୍ ଯିବା। ପୁରା ସେଇ ଉପରକେ ଯାଇକି ପଡ଼ିବା ଆମକେ। ଚୁପ୍, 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 ଏ ପାଟି କରୁଛି, ମୁଇଁ ଭିଡିଓ ବନଉଛି ପୁରା। ଭିଡିଓ ବନେଇ ଦେବି ତୋର। ଏଇଟା ହଉଛି ଅସୁରଖାଲ, ଦେଖିପାରୁଥିବେ, ବହୁତ ଡେଞ୍ଜର। ଏଠି ଗୋଟେ ମନ୍ଦିର ଅଛି, ଶିବଲିଙ୍ଗ, ମୁଁ ତୁମକୁ ଦେଖଉଛି। ଆଉ ସେଇ ସାଇଡରେ ଗୋଟେ ଗୁମ୍ଫା ଭଳିଆ ଅଛି, ସେଇଠି ଢୁକିବ ଆଉ କୋଉଠି ବାହାରିବ ମୁଁ ବି ଜାଣି ନାହିଁ। ପାଖରେ କେନ୍ତି ଗୋଟେ ବାରନ୍ ମୁଁ ଜାଣିଛି। ଏବେ ମୁଁ ତୁମକୁ ବଡ଼ ୱାଟରଫଲ୍ ନେଉଛି। ଏଠୁ ଆମକୁ ଟ୍ରେକିଂ କରିବାକୁ ପଡ଼ିବ, ଚାଲି ଚାଲି ଯିବାକୁ ପଡ଼ିବ। ଏଇଟା ସିଢ଼ି ବନା ହେଇଛି, ତ ସିଢ଼ିରେ ଚାଲି ଚାଲି ଯିବା। ମୁଇଁ ଦୌଡ଼ି ଦୌଡ଼ି ଯାଉଛି, ତୁମେ ଚାଲି ଚାଲି ଯିବ, ପଡ଼ି ପୁଡ଼ା ହେବ ନା ମରି ଯିବ। ଏଇଠି ଦେଖ। ଡାଇରେକ୍ଟ ଉପରୁ ଦେଖକେ ପଡ଼ିଆ। ତଳୁ ତଳୁ ହେଲେ ତଳୁ ଦେଖବ, ବାଗରେ ସେଇ ପାହାଡ଼ ଉପରକେ ଉଠିକରି ହାଇଟା ଲୁକଟା ଛାଡ଼ାଇଛି ଯେ। ହାଇଟା। ହାଇଟା ବେ। ହାଇଟା। ସେଇଆଡ଼େ ଯାଇପାରବ, ସେଇଠୁ ତଳୁ ବି ଉଲି ପାରବ, ବାକି ତୁମର ଦମ ଦରକାର। ଦମ ଦରକାର ଏ ଭାଇ। ପୁରା ଡରବନା ଅଛି, ମାନେ ଡରବାର ଭଳିଆ ଖତରା ରାସ୍ତା ଅଛି। ଏ ପାଖରେ ୱାଟରଫଲଟା ଅଛି, ବାକି ଆମେ ଏଇ ଉପର ଉପର ଯିମୁ। କିଏ ହେଲା ଭାଇ? ଚାଲ, ଚାଲ। ଚାଲ ଭାଇ, ଚାଲ। ତ ଆମେ ପୁରା ପହଞ୍ଚା ପହଞ୍ଚି ହେଲୁନି। ତୁମକେ ଦେଖା ଯାଉଛି ନା ନାଇଁ କହି ନାଇଁ ପାରେ, ବାକି ତୁମେ ଦେଖ ଟିକେ। ବାକି ମୁଇଁ ତ ଦେଖି ପାଉଛି ୱାଟରଫଲଟା। ଏଇଟା ଦେଖ। ଏଠି ଗୋଟେ ଶିବ ମନ୍ଦିର ଅଛି ଏଇ ଉପରେ, ମୁଇଁ ଦେଖେଇ ଦେଉଛି ରୁହ। ଏଇଟା ଦେଖ, ଗେଟ୍ ବନ୍ଦ ହେଇଛି। ଆଉ ହାଇ ପାଖରେ ପାଣିକା ପଡୁଛି ୱାଟରଫଲର। ମୋର ସାହସ ଫୁଲି ଯାଇଛି, ବହୁତ ଖତରା। କୁକୁର ଗୁଡ଼ା କେଉଁଛି ଥିଲି ନା ନାଇଁ ଭାଇ କୁହ? ସେଇଠି ପଡି ଥିଲେ, ଦେଖିଲେ, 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 ପଡୁଥିଲେ ନା? ଚଲବ ଭାଇ, ଡାଇରେକ୍ଟ ତଳେ ମାମୁଁ ଘର ଦେଖି ପାଇବ। ବହୁତ ଖତରା ହେଲା ଭାଇ। ମୁଇଁ ତ ମୁଁକେ ଡର ବି ଲାଗଲା ଏନା ଟିକେ। କି ବର? ଆମେ ଭାବୁଛୁ ହାଇ ପାଖକେ ଯିମୁ। ହାଇ ବେ ଚନ୍ଦନ, ଚନ୍ଦନ ନାଇଁ ଆଜକେ ଘୁଚକେ ରୁଷୁଛି। ତ ଦେଖିପାରୁଥିବେ, ଅସୁରଖାଲ ବାଟ। ଏ, यहाँ पे बैठने के लिए। ହଁ, ଗାଧକେ ଆସଛେ ବୁଢ଼ିଆ, ଗାଧକେ ଆସଛେ ବୁଢ଼ିଆ, ହଟ୍। Good day, good day, biscuit.